ဒေါက်တာနှစ်နေမွေးနေ့ဝိဇာတမင်္ဂလာကိုအကြောင်းပြု၍ဒေါက်တာဝင်းနိုင်ဒေါက်တာနှစ်နှစ်တမိဒေါက်တာသိန်းကြီးဝင်းနှစ်သားဒေါက်တာမြဝင်းနှစ်ဝင်းနှစ်တော်ဝင်စေကံမိသားစုစမ်းချောင်းရန်ကုန်တို့၏လူမောင်းနိုင်တန်ခါ80ကျော်တို့အားဆွမ်းဆက်ကလှူဒါန်းခြင်းအရှင်ဖျားတို့အားဆွမ်းသင်္ကန်းကျောင်းစီပစ္စည်းလေးပါနမကမ္မတို့ဖြင့်လှူဒါန်းခြင်းသည့်ဟုသောကုသိုလ်ကောင်းမှုပြုလို့ရအခါ၌အသက်ရှည်ရာအနာမရေးရံပြီးကင်းကြောင်းကောင်းမှုအထောက်ပံ့ဖြစ်ပါစေရန်အလို့ငှာ၎င်းဆင်းရဲခတ်သိမ်းချုပ်ညီရာနိဗ္ဗာန်ရောက်ကြောင်းပါရမီကောင်းမှုဖြစ်ပါစေရန်အလို့ငှာ၎င်းဖရာတရားတန်ခါတိဟုသောယရဏမြတ်သောမရွေဂုံကိုအာယုံပြု၍ရှိခောပူဇော်ဖုမြော်မှန်လျက်ကြောကြသောပူဇော်ဝန္တယရဏတရားပဏာမကုသိုလ်ကံစေရနာတို့ကြောင့်ယနေ့ကိုအစပြု၍နိဗ္ဗာန်မရမီဤကာလအတွင်းဝယ်မရောက်သင့်မရောက်တတ်မကြုံသင့်မကြုံတတ်မကြုံလိုကြကုန်သောအဘယ်လေးပါးက3ပါးရပ္ပစ်10ပါးရံသူမျိုး5ပါးဝိပ္ပတ္တိတရား4ပါးပြယတနာတရား5ပါးအစရှိသည်ဘုံဇိုးဘဝဇိုးနေရာဌာနဇိုးအယူဝါဒဇိုးမိဘဇိုးသားသမီးဇိုးဆရာသမားဇိုးတပည့်ဇိုးပတ်ဝန်းကျင်ဇိုးခေါင်းဆောင်ဇိုးကဲဆိုစနေဆိုအဖြစ်ဆိုအမျိုးမျိုးတမဘဝစတိုင်ကင်းလို့ကြကုန်သည်ဖြစ်၍ရောက်တင်ရောက်ထိုက်ကြုံသည့်ကြုံတိုက်ကြုံလို့ကြကုန်သောပုံကောင်းဘဝကောင်းနေရာဌာနကောင်းအယူဝါဒကောင်းမိဘကောင်းသားသမီးကောင်းဆရာသမားကောင်းတပည့်ကောင်းပတ်ဝန်းကျင်ကောင်းခေါင်းဆောင်ကောင်းခေတ်ကောင်းစနေကောင်းအဖြစ်ကောင်းအမျိုးမျိုးတို့နှင့်ဘဝစတိုင်တွေ့ကြုံပြည့်စုံကြပြီလင်ဆင်းရဲခတ်တဲ့ချုံကြီးရနိဗ္ဗာန်ကိုလှည့်မြန်စွာမျက်မှောက်ပြုနိုင်ကြသောသူတော်ကောင်းများဖြစ်ကြပါစေ။အဟံဗန္ဒီတိတရဏေနသဟပင်စသီလံသမာဓိယာမိအရှင်ဖရာတပည့်တော်သည်ဖရာယရဏတရားယရဏသံဃာယရဏဒီဟုသောကိုကွေယသရဏဂုံ၃ပါးနှင့်တကဝသူတသက်ချင်းသူစာခိုးချင်းသူသားအင်ယာပြမှခြင်းလိညာလှည့်ပြခြင်းမူရတောက်စားခြင်းတို့မှဆောင်းခြင်းကြောင့်ဖြစ်သောငါးပါးသောသီလသိက္ခာပုဂ္ဂိုလ်စောက်တီးပါ၏ဖရာတိတရဏေနသပင်စသီလံသာတုကံကတဝအပမာဒေနသံပါတိထာကဲဝိနည်းကုသိုလ်ဆုတောင်းမိသားလေးလည်းပါအောင်မေတ္တာတုဒီကိုလည်းရွတ်လိုက်ပါအောင်မယ်နော်သမန္တာဇကဝါလေသူအတ္တရာကိသန္တုဒေဝတာသတ္ထံမံမုနိရာဇတ္တသူနန္တုသက္ကမောက္ခတံဓမ္မသဝနာကာလောအယံဗတ္တန္တာဓမ္မသဝနာကာလောအယံဗတ္တန္တာဓမ္မသဝနာကာလောအယံဗတ္တန္တာနမောတတ္တဘဂဝတောအရဟတောသမ္မာသမ္ဗုဒ္ဓတ္တနမောတတ္တဘဂဝတောအရဟတောသမ္မာသမ္ဗုဒ္ဓတ္တနမောတတဗေကဝါတောရတောသမ္မာသမ္ဗုဒ္ဓတ္တယသနုဘဝတောယခာနေဝဒတ္တင်တိပိန္ဒနံယမေစီဝာနိယုံဇံတောရတ္တိန်တိဝမတ္တန္တိတောဒုက္ခံသူပရိသုတ်တောဇပပံကိဉ္စီနာပတ္တိဧဝမတိကုနုပေတံပရိဒံဓမ္မနာမဟေကရဏီယမတ္တကုသလင်နယန္တတန္တံပတံပိတမစ္ဆသက္ကဥဇ္ဇာသူဇုဇာသူအစောသတ္တမှုတုအနတ္တိမာနိတန်တုတ္တကောဇသူပရောဇာအပကိစောဇာတန်လဟုကဝတ္တိတန်တိန်ရိယောဇာနိဘကောဇာအပကဘောကုလေသောအနန္နုခေတောနာဇာကုဒ္ဓမာသရေကိစီယေနဝိညုပရေဥပဝရေယောဒုက္ခိနောဝါခိမိနောဟွန်တုသဗ္ဗတ္တဗွန်တုဒုက္ခိတ္တယေကိစီဘာနာဘုဒ္ဓတိတတဝါသာဝရဝနဝတေတာဒီကဝါယေဝမန္တာမစ္စည်းမရတကအနုကထူလာ
ထေရဝါယေဝါအဋ္ဌိဒါယေဝါဒုရေဝတန္တိအဝိဒုရေဘုဒ္ဓဝါသံဝေတိဝါသဗ္ဗတတဝန္တုဒုက္ခိတတနာဘရောပရံနိဂုဗေထနာတိမေညေထကတသိနာကင်စီယာရောတနာပတိကတိညာနိညာမေညတာဒုက္ခမေစေယမာတာဒာနိယံဗုဒ္ဓမာယုတာဧကဗုဒ္ဓမနုရကေ ဧဝံဝိသဗ္ဗဗုဒ္ဓေတုမာနတံဘာဝယေအပရိမာဏံမေတ္တံသာသဗ္ဗလောကသမိမာနတံဘာဝယေအပရိမာဏံဩဒံဒောဇတိရိယံဇာအတံဘာဒံအဝေရမသဗ္ဗတံဒိဋ္ဌန္တရနိသိဏောဝါတယနောယဝတ္တသဝိဒ္ဓမေတောဧတံသတိဒိဋ္ဌိယပြမမေတံဝိဟာရမိဓမ္မဟုဒိဋ္ဌိံသာနုပက္ကမသီလဝါဒတနေနသမ္ပန္နောကာမေတုဝိနိယကေရနိစ္စတုတ်ကပ္ပတေယပုနာရေတိ ဣတိပိသဗ္ဗကဝါအရဟံသမ္မာသမ္ဗုဒ္ဓဝိဇ္ဇာသရဏသမ္ပန္နောသူတော်လောကဝိတုအနုတ္တရပုရိသဓမ္မသာရတိတထာဒေဝမနုဿာနံဗုဒ္ဓဘဂဝါသက္ကတောဘဂဝါတာဓမ္မောတန်တိတိကောအာကာလီကောဧပတိကောပဏိယိကောပစ္စတံဝရိတဘောဝဉ္ညုဟိသောပရိပန္နောဘဂဝါတောသာဝကသံဃောဥစုပရိပန္နောဘဂဝါတောသာဝကသံဃော ညာယပရိပန္နောဘဂဝါတောသာဝကသံဃောသာမိစေပရိပန္နောဘဂဝါတောသာဝကသံဃောယရိဒံဇတ္တာရိပုရိသယုဂာနိအတ္တပုရိသပုဂ္ဂလာဧတဘဂဝါတောသာဝကသံဃောအာဟုနိယောဘာဟုနိယောတေကိနိယောအိသလိကရဏိယောအနုတ္တံပုညခိတံလောကတ္တဧဝံဗုဒ္ဓံသရံတန္တံဓမ္မံတံငိစ္ဆဘေကောဘယံဝါသံဝိတ္တံဝါလောမဟံသောနဟိတတိ ယံဒုံနိမိတံအဝမင်္ဂလင်္စယောဇာမနာဘောတကုဏတအတ္တောဘာဘေကောဒုတုပိနာအကန္တံဗုဒ္ဓ ानु ဘာဝေနာဝိနာတမင်တုယံဒုံနိမိတံအဝမင်္ဂလင်္စယောဇာမနာဘောတကုဏတအတ္တော ဘာဘေကောဒုတုပိနာအကန္တံသံဃာနုဘာဝေနာဝိနာသမင်တုဘဝတုသဗ္ဗမင်္ဂလံရကန္တုသဗ္ဗဒေဝတာသဗ္ဗဗုဒ္ဓ ानु ဘာဝေနာသရတုခိဘွန်တုတေဘဝတုသဗ္ဗမင်္ဂလံရကန္တုသဗ္ဗဒေဝတာသဗ္ဗဓမ္မ ानु ဘာဝေနာသရတုခိဘွန်တုတေဘဝတုသဗ္ဗမင်္ဂလံရကန္တုသဗ္ဗဒေဝတာသဗ္ဗတံဃာနုဘာဝေနာသရတုခိဘွန်တုတေ သဗ္ဗမင်္ဂလံပိစ္ဆုပန်တံတရာကြည်ပွားချမ်းသာခြင်းဤကြောင်းကောင်းမြတ်သောမွေးနေ့မင်္ဂလာနှင့်တကွာသောကုသိုလ်မင်္ဂလာဟုသမျှသည်ဘဝတူဖြစ်ပါစေတည်း။သဗ္ဗဒေဝတာကိုစောင့်၌ကြောင်းစောင့်၌အင်းစောင့်၌အဆက်ရှိသည့်အလုံးစုံသောတမ္မာဒေဝနမယနာကောင်းနာအပေါင်းတို့သည်ရခန္တုဘေယံကင်းပြောက်ချမ်းသာရအောင်ဆောင်ရှားကြပါစေကုန်တည်း။သဗ္ဗဗုဒ္ဓ ानु ဘာဝေနာခတ်သိကုံသောတရားတော်တို့၏တကုတ်တေဇာကုံသောအာနုဘောရောကြောင့် သဗ္ဗတမ္မာနုဘာဝေနာခတ်သိကုံသောတန်ဃာတော်တို့၏မေတ္တာတော်ကုံသောအာနုဘောရောကြောင့်တေထောမွေးနေ့ကုသိုလ်ရှင်ဒေါက်တာနှင့်နှင့်တကွာကျမ်းနာသူပေါင်းသူတော်ကောင်းတို့သည်တရားကခတ်သိသူခေကိုစိတ်နှပြချမ်းမှချမ်းသာခြင်းရှိကြကုန်သည်ဘွန်တူဖြစ်ကြပါစေကုန်သတည်း။